ມາຕໍ່ກັນ EP ທີ 15 ເລີຍເນາະຄະທຸກຄົນຄະ. ຫຼັງຈາກນັ້ນທີ່ຕຳຫຼວດຕາມພວກໜູໄປ ພວກໜູກໍແບບເທິງກົວເທິງຢ້ານເນາະຄະ ວິນາທີນັ້ນຄິດຫຍັງບໍ່ອອກເລີຍຄະທຸກຄົນຄະ. ຄິດແຕ່ວ່າຈັ່ງໃດກໍໄດ້ກັບບ້ານແນ່ນອນ ແຕ່ບໍ່ຄະ ພີ່ເພິ່ນກະຂັບລົດຢ່າງແຮງ ເພື່ອທີ່ຈະຜີກໂຕໜີອອກຈາກຕຳຫຼວດເພື່ອຊ່ອຍພວກໜູ. ແລ້ວພີ່ເພິ່ນກໍເອົາພວກໜູອະຄະ ໄປລີ້ຢູ່ໃນປ່າຕອນນັ້ນນະຄະ. ແຕ່ຢູ່ຍີ່ປຸ່ນຕອນນັ້ນນະຄະ ຫິມະຕົກຢ່າງໜັກ ແລ້ວໜູບໍ່ໄດ້ໃສ່ລອງເທົ້າຜ້າໃບໄປເລີຍ ມີແຄ່ລອງເທົ້າແຕະ. ເສື້ອກໍບໍ່ໄດ້ໜາ ບໍ່ໄດ້ເອົາເສື້ອແຂນຍາວໄປນຳຕອນນັ້ນ ຄືແບບມັນໜາວຈັບໃຈ ແລ້ວແບບເທິງຢ້ານເທິງໜາວເນາະຄະທຸກຄົນຄະ. ແຕ່ພີ່ເພິ່ນກໍກັບມາບ້ານເພິ່ນ ເພາະວ່າເພິ່ນເອົາພວກໜູປະໄວ້ຫັ້ນ ເພິ່ນມີວີຊາ ເພິ່ນກໍເລີຍຢາກໃຫ້ຕຳຫຼວດ ຫຼໍ່ຕຳຫຼວດໄປອີກທາງໜຶ່ງ ເພື່ອໃຫ້ພວກໜູປອດໄພຕອນນັ້ນ. ຜ່ານໄປປະມານ 4 ຊົ່ວໂມງຄະທຸກຄົນຄະ ໜູຕິດຕັ້ງແຕ່ຕີ 3 ຫຼື ຕີ 4 ໜູຈຳບໍ່ໄດ້ ຈົນວ່າຮອດເກືອບ 8 ໂມງເຊົ້າ ຮ່າງກາຍໜູມັນບໍ່ໄຫວຄະຕອນນັ້ນ. ໜູກໍບອກອ້າຍທີ່ເພິ່ນຕິດຢູ່ນຳກັນກັບເອື້ອຍເນາະຄະ ເພາະວ່າພວກໜູຢູ່ໃນປ່ານຳກັນສາມຄົນ. ໜູເວົ້າກັບເພິ່ນວ່າ ຖ້າອີກ 30 ນາທີບໍ່ມີໃຜມາຮັບ ໜູຄືຊິບໍ່ລອດແລ້ວລະ ຄືມັນໜາວແຮງຕອນນັ້ນທຸກຄົນຄະ ມັນບໍ່ໄຫວເລີຍ. ແຕ່ໂຊກດີຄະ ຜ່ານໄປປະມານ 15 ນາທີ ພວກອ້າຍເພິ່ນກະຂີ່ລົດກັບມາຮັບຄະ. ຫຼັງຈາກນັ້ນ ພວກໜູກະກັບມາຢູ່ບ້ານເນາະຄະທຸກຄົນຄະ ກະຫາລືກັນວ່າຊິເອົາຈັ່ງໃດກັນຕໍ່ ຊິໄປຈັ່ງໃດກັນຕໍ່ ເພາະວ່າເລື່ອງລາວມັນກະເພິ່ງຜ່ານມາເນາະຄະເນາະ. ຄືພວກໜູກະຊິໂຕນພວກເພິ່ນທີ່ມີວີຊາຕອນນັ້ນ ເພາະວ່າເພິ່ນກະຊ່ອຍພວກໜູທຸກຢ່າງເຕັມທີ່. ໜູກັບເອື້ອຍກໍເລີຍຕັດສິນໃຈໄປຢູ່ບ້ານ ເຂົາເອີ້ນມາມ່າຊັງເນາະຄະ ຢູ່ປະເທດຍີ່ປຸ່ນ ກະໄປເສຍໃຫ້ເພິ່ນອີກຄະ ໄປເສຍເງິນໃຫ້ເຂົາອີກສອງໃບ ເພື່ອທີ່ຊິຍ້າຍໄປຢູ່ບ້ານເພິ່ນ. ກໍຄິດວ່າຍ້າຍໄປຢູ່ບ້ານເພິ່ນມັນຊິມີງານ ເພາະເພິ່ນຮູ້ຈັກຄົນຫຼາຍເນາະຄະຕອນນັ້ນ. ແຕ່ກໍບໍ່ເລີຍຄະທຸກຄົນຄະ ເພິ່ນເອົາເຮົາໄປໄວ້ເຮືອນກັບຊ່ອງນີ້ຄະທຸກຄົນຄະ. ເປັນຫຍັງຄືວ່າຊ່ອງຕິ? ບ້ານກໍຄືບໍ່ແມ່ນບ້ານນະຄະ ເອົາໄມ້ອັດມາຕີເປັນຫ້ອງນອນໃຫ້ເຮົາ ແລ້ວພື້ນກໍເປັນໄມ້ອັດ ແລ້ວອາກາດແບບໜາວ ແລ້ວໜູກໍຕ້ອງນອນພື້ນໄມ້ອັດ ຄືແບບປະຕູກໍບໍ່ທັນມີຕອນນັ້ນ ໄດ້ເອົາຜ້າມາບັງຫ້ອງເອົາ ແລ້ວຜູ້ຊາຍກໍຫຼາຍໃນບ້ານຫຼັງນັ້ນ ຜູ້ຍິງກໍຫຼາຍ ຄືແບບ ໂອ້ຍ ຊີວິດມັນຄືທຸກທໍລະມານແທ້ ອາກາດຢ່າງໜາວ ແລ້ວຜ້າຫົ່ມກໍບໍ່ໄດ້ມີໃຫ້ເຮົາ ອີ່ຫຍັງກໍບໍ່ໄດ້ມີໃຫ້ເຮົາເລີຍ. ຂ້ອຍເສຍໄປສອງໃບ ຖ້າຄິດເປັນເງິນໄທຕອນນັ້ນກໍປະມານ 5,000 ບາດໃຫ້ເພິ່ນ ເພື່ອແລກກັບທີ່ຢູ່ ແລ້ວເຂົ້າຂອງພວກໜູກໍຕ້ອງຊື້ເອງ. ໜູບອກໄດ້ເລີຍວ່າຊີວິດໃນຍີ່ປຸ່ນມັນທໍລະຫົດແຮງທຸກຄົນຄະ.